ແມ່ນ. ໂອ້ ໄປຍັງໄງ ໂພດໂພວ່າຝົນຕົກພີ່ນ້ອງເອີຍ ທັງວັນທັງຄືນ. ສະຫວັດດີຄ່ະ ແກງໜໍ່ໄມ້ຄ່ະພີ່ນ້ອງເອີຍ ໄປໃສກໍບໍ່ໄດ້ມື້ນີ້ ສອງມື້ສາມມື້ແລ້ວບໍ່ໄດ້ໄປໃສນີ້ ໄປໃສບໍ່ໄດ້ ຊິພາກັນກິນ ພາກັນແກງໜໍ່ໄມ້ກິນຍາມທ່ຽງລະພີ່ນ້ອງ. ຝົນຕົກລິນໃຫ້ກວ່າເດືອນ 9 ເດືອນ 10. ສະຫວັດດີເດີຈ້າພີ່ນ້ອງຈ້າ. ເປື້ອນມື່ນ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍອີກແລ້ວຈ້າ. ມື້ນີ້ໃຫ້ແມ່ຄົວຈຽບແກງໜໍ່ໄມ້ໃຫ້ກິນພີ່ນ້ອງເອີຍ ເບິ່ງແດ່ ເພິ່ນກຳລັງຕຽມຕຳເຂົ້າເບືອ ແກງໜໍ່ໄມ້ໃສ່ເຫັດເຜາະ ເຍາະໆຈັກໜ່ອຍ ສົດຮ້ອນໆ ບັນຍາກາດຝົນຕົກລິນ ເບິ່ງດູເນາະພີ່ນ້ອງ. ເຫັດເຜາະໃສ່ນ້ຳເອາະເຈາະ ແຊບໆ. ໂອ້ ຫຼືວ່າປ້າບົວຊິແກງເອງວະ? ບໍ່. ເຈົ້າຊິແກງບໍ່? ໂອເຄ ຊິຖ້າກິນ. ໂອ້ ສາກກະດຳປື້ໆ ສາກໄມ້ຍູງ ມັນເປັນແນວນີ້ໄດ໋ ທຳຊຸ່ມໆ. ໂອ້ຍ ຄິດມາກນະຄະ ຄິດເຕັມສາກ. ຕາມເຈ້ຈຽບ. ໂອ້ຍ ຕຳເຂົ້າເບືອກັບແກງໜໍ່ໄມ້ພີ່ນ້ອງເອີຍ. ເປີດໝໍ້ດູ. ແກງໜໍ່ໄມ້ ເປີດໝໍ້ດູ. ແກງໜໍ່ໄມ້ໃສ່ເຫັດເຜາະນີ້ ໃສ່ເຫັດເຜາະນີ້ ໃສ່ເຫັດອັນນັ້ນ ໂອ້ຍ ເຫັດອັນນັ້ນແຫຼະ ເຫັດລັງແຫຼທີ່ໄປຕາມຫາແວ່ນຕານັ້ນແຫຼະພີ່ນ້ອງ. ເຫັດກໍແມ່ນ ເອີຍ ແກງໜໍ່ໄມ້ ກໍໜໍ່ໄມ້ທົ່ງດອກ. ບໍ່ແມ່ນໜໍ່ໄມ້ສົດ. ຝົນມັນຕົກໄປບໍ່ໄດ້ຄ່ະ ເຂົ້າກໍໜໍ່ໄມ້ຍາມນີ້ກໍພໍດີແລ້ວຈ້າ. ບໍ່ ໜໍ່ໄມ້ສົດກໍມີຢູ່ ແຕ່ວ່າປ້າບົວເສຍດາຍພີ່ນ້ອງ. ຕຳເຂົ້າເບືອກັບພີ່ນ້ອງເອີຍ. ປ້າບົວເສຍດາຍໜໍ່ໄມ້ທີ່ວ່າອັດຕູ້ໄວ້ຫັ້ນເດ້ ເພິ່ນກໍຍັງແບບວ່າຍັງສົດຢູ່ຫັ້ນນະ. ຫຼາຍກະໂດດເນາະ. ມັນຍັງຫຼາຍຢູ່ ກໍເລີຍກິນເພິ່ນໄປຊະກ່ອນ. ເຕັມໃນຕູ້ມີຫຍັງ. ເສຍດາຍ ເສຍດາຍ ເສຍດາຍໜໍ່ໄມ້. ນຳຫາ ນ້ຳມັນຫຼາຍກໍຫາແນວໄວ້ ແລ້ວແກງກໍແກງ ຕຳເຂົ້າເບືອກໍ ໂອ້ຍ ເບືອເຄິ່ງຄົກໜຶ່ງ ຊິບໍ່ຂຸ້ນເອເລ່ບໍ່ເຮີ້ຍ? ເອີ ຂຸ້ນໆ ພໍດີແລ້ວເນາະ. ໄມ້ຍູງ. ເບິ່ງແດ່ພີ່ນ້ອງ ຝົນ ເຫັນບໍ່ວ່າຝົນນະຕົກພຳໆໆໆ ຕັ້ງແຕ່ມື້ຄືນແລ້ວໃດ໋ ປານນີ້ຍັງບໍ່ຢຸດ. ໂອ້ຍ ໄປໃສມາໃສກໍຍາກລຳບາກ. ຍັງນ້ອຍ ເຂົ້າປ້າບົວນະຊິເປື່ອຍຖິ້ມເບິດແລ້ວພີ່ນ້ອງເອີຍ. ບໍ່ຢາກເວົ້າເຖິງ. ເອົາມາເບິ່ງເຈ້ຈຽບແກງໜໍ່ໄມ້ດີກວ່າເນາະ. ໂອ້ຍ ມື່ນຈ້າເດ້. ພໍແລ້ວ ແກງໜໍ່ໄມ້ຍັງໃສ່ນ້ຳຕານ ເຄີຍໃສ່ແລ້ວ. ຕຳເຂົ້າເບືອກ່ອນຄ່ະ. ຕຳໃຫ້ລະອຽດ ມັນແໜ້ນ ມັນແໜ້ນ. ຕົກໄດ້ຕົກດີ ໂອ້ຍ. ຖ້າມັນເປັນຄືຂ່າວ ປາແດກນະ ປາແດກຫຍັງ? ປາແດກຫຍັງ ໂຕ ແຊບປາແດກນັ້ນບໍ່? ບໍ່ແຊບ. ໂອ້ຍ ເຈະ ໂອ້ຍ ເຈະ ໂອ້ຍ ປົນກັນເດີ ເດີ. ປາແດກປານີ້ ນີ້ ເອົານ້ຳມາຊອຍໜ້ອຍໜຶ່ງ ຊອຍ ມັນ ເອີ ໃຫ້ກິນນ້ຳໜ່ອຍເດີ. ອີຫຍັງ? ເອົາ ປາກະປຸກ ພໍດີບໍ່ມີເລີຍ. ປາຄືເກົ່າຄືເກົ່າ. ໂອເຄ ພໍດີເອົາແບ່ງເອົາ ລາວລືມອັດໃຫ້ບໍ່? ຄືຈັ່ງນັ້ນ ເອົາໃສ່ຖົງຢາງໄວ້ນັ້ນເລີຍ. ເອົາ ເລີຍຈັ່ງຊິຫາປາ ພໍແລ້ວ. ເອີ ມັນເປັນ ມັນໄມ່ເດັດ. ອັນນີ້ ໂອ້ ໂອ້ ໜ້າຕອງຢູ່ ຫອຍຢູ່ພຸ້ນ. ຊີ້ນັ້ນຊີ້ນີ້ໄປ ຊີ້ນັ້ນຊີ້ນີ້ໄປພີ່ນ້ອງ. ຝົນນະຕົກລິນໆແບບນີ້ນະ ພໍດີໄປໃສມາໃສຍາກ ທາງເປື້ອນພີ່ນ້ອງ ແບບນີ້ນະ ທາງເປື້ອນ ມື່ນ ບໍ່ໄຫວຄ່ະ. ໂອ້ ພໍດີແຫຼະ ບັນຍາກາດຝົນຕົກລິນ ສົດແກງໜໍ່ໄມ້ຮ້ອນໆ ພີ່ນ້ອງ ມາເດີ ມາເດີ ຜູ້ໃດມັກ ໃສ່ແມ່ໂມໂມ ລູກຊາຍແມ່ ສູ່ໝ່ອງສູ່ບ່ອນ ມາກິນນຳຄອບຄົວເຈ້ຈຽບເດີຈ້າເດີ. ມາເດີຈ້າ ໄດ້ກິນໜໍ່ໄມ້ແຊບ ໃສ່ອັນນັ້ນ ນ້ຳບໍ່ຫຼາຍໂພດບໍ່? ໂດຍ. ອຸ້ຍ ລືມອັນນັ້ນເດ້ ເຈ້ ມີອັນນັ້ນຢູ່ໃດ? ຫຍັງ? ມີອະໄລ? ມີຫຍັງ? ອືນະ ໂອ້ຍ ບໍ່ໃສ່ກໍໄດ້ນະ ໃສ່ເຫັດເລີຍ. ຮະ? ໃສ່ເຫັດເລີຍ. ເອົາ ມັນຊື້ໄວ້ແລ້ວບໍ່ໃສ່ບໍ່? ໃສ່ເຫັດເລີຍ. ເຄື່ອງແກງ ເຄື່ອງແກງພວກບົວຊື້ໄວ້ພີ່ນ້ອງ ໜໍ່ໄມ້ແກງ ໜໍ່ໄມ້ແກງບໍ່? ມັນຊິບໍ່ ຊິບໍ່ຊ້ຳໂພດບໍ່? ມັນຫຼາຍຢ່າງເລີຍ. ເຈ້ຈຽບນະຂີ້ຄ້ານ ບໍ່ຈັກນີ້ນະເນາະພີ່ນ້ອງ. ບໍ່ແມ່ນ ມັນຫຼາຍຢ່າງ. ໃຫ້ໃສ່ກໍບໍ່ຢາກໃສ່ ຊິໄດ້ຕີກັນກ່ອນກິນແກງໜໍ່ໄມ້. ລູກວ່າ ໂອ້ຍ ບໍ່ໃສ່ກໍໄປເກັບກ່ອນ. ແຊບ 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 ນົວກະດອກ. ເອົາ ເອົານ້ຳມາໜ້ອຍໜຶ່ງແດ່ ກ້ອຍເຂົ້າເບືອເຮົາເດ້. ນ້ຳກ້ອຍເຂົ້າເບືອ. ກ້ອຍຫຼາຍເດີ ຄັນຢາກນ້ຳຫຼາຍ. ມະມ່ວງມັນ ກໍຈະ ມັນຈະເງິນດອງ. ໃສ່ປາແດກຕົວໆເລີຍແມ່. ແກງນີ້ມັກໃສ່ປາແດກໂຕ ມັນແຊບ ມັນນົວຄືກັນ. ມັນຈະນົວກວ່າກັນນະຄະ. ບໍ່ເລັ່ງທານແດ່ບໍ່? ໄປລະ. ໂອ້ຍ ນ້ຳລົງໄປໃສ່ຫະ. ຮອດເດ້ ເດ້ຜ່ະ. ທານຈົນເບິດ. ເວລາເລີຍເດີ ເຂົ້າເບືອ ເຂົ້າເບືອ. ເອົາໄປລູກຜູ້ໜຶ່ງບໍ່ນີ້ ເບິ່ງເປັນຕາລູກແທ້. ໃຈເຢັນ ໃຈເຢັນ ໃຈຮ້ອນແກງບໍ່ແຊບເດ້. ທຳອະໄລຕ້ອງໃຈເຢັນໆເນາະພີ່ນ້ອງ. ໃຈເຢັນໆ ໃຈເຢັນໆ ໃສ່ປາແດກໄປ ຢ່າເພິ່ງນະຈ້າ ຄ່ອຍໄປ. ເອົາມາໃຫ້ແມ່ນະ ລໍໄປໃສ່ບໍ່ ລູກລໍບໍ່ເອີຍ. ເຮັດບວກແກງແລ້ວນະ ແກງຂຸ້ນ ບໍ່ມີຮອດນ້ຳ ກໍມັນບໍ່ໄດ້ຈ້າງ. ຂອງດີຕ້ອງມີຊູລົດນະຈ໊ະ ຖ້າຢາກແຊບກໍໃສ່ລົງໄປເຍີະໆ. ຖ້າຢາກແຊບກໍໃສ່ລົງໄປເຍີະໆນະຈ໊ະ. ໃສ່ຫຼາຍດອກ ບ່ວງໜຶ່ງ ບໍ່ຄ່ອຍເນັ້ນຊູລົດເທົ່າໃດ. ກິນຫຼາຍແລ້ວມັນຫັ້ນ ແສບຄໍ ໃສ່ຫຼາຍແລ້ວມັນແສບຄໍ. ເອີ ປາແມ່ນລະ ທີ່ມັນເພິ່ນບວກໄປຕັ້ງແຕ່ມື້ໃດ. ໃສ່ໂລດນະເຮີ້ຍ. ໃສ່ໂລດນະ. ບວກຊື້ເນາະ ມັນກໍເປັນອັນນີ້ແຫຼະ. ແຕ່ວ່າມັນຕົກກະລີແລ້ວເນາະ ພາຍຸບໍ່? ພາຍຸ 2 ວັນ 2 ວັນລວດເພິ່ນວ່າ. ວານກໍເປີດມື້. ໄປຫຼາຍແທ້ບໍ່ລູກໂດດ ກ້າກິນຢູ່ບໍ່? ເດ້ ບໍ່ມີໃຜກິນ ພວກຄົນ ພວກຄົນ ພວກໄວລຸ້ນເຂົາໄມ່ຊິກິນນະ. ນ້ອງບອຍໄປໃສ? ໄປດຳນາຊ່ອຍເພື່ອນເພິ່ນ ໃສ? ຢູ່ບ້ານນາຄຳ ໃຜ? ໂອມ. ດຳຢູ່ບໍ່? ດຳແລ້ວ ເຂົາຝົນຕົກເຂົາໄປດຳ. ດຳນາເປັນຢູ່ບໍ່ຄົນນະ? ກໍບໍ່ເປັນແລ້ວ ໄປໄຖໄປຄາດໄປຫຍັງຊ່ອຍເຂົາຫັ້ນແຫຼະ. ເດັກນ້ອຍຄູ່ມື້ດຳນາບໍ່ເປັນແບບນີ້. ເດັກນ້ອຍຄູ່ມື້ດຳນາບໍ່ເປັນ ມາແລ້ວກໍຫວ່ານໂລດ. ບໍ່ໄດ້ເຄີຍພາດຳນາເລີຍ ນ້ອງບອຍໃຫຍ່ຂຶ້ນມາກໍມີແຕ່ພາເຮັດນາຫວ່ານໂລດ ຊິບໍ່ເປັນປານໃດແລ້ວດຳນາ. ເພື່ອເຮົາເດັກນ້ອຍເປັນຫຍັງເນາະ ຍັງຫັດດຳນາເດັກນ້ອຍພຸ້ນ. ແຕ່ມັນສຸກແລ້ວ ເອົາມາໄວ້ໃນຕູ້ເຢັນຕັ້ງແຕ່ດົນໆແຫຼະ. ມ່ວງມັນ ໂອ້ຍ ຄືປາກເປັນຫຍັງ. ສຸກແລ້ວ ມັນເຈົ້າກອດ ມັນສຸກ. ມື້ວານນີ້ຍັງວ່າມີຢຸດໃຫ້ແດ່ ເຮັດນັ້ນເຮັດນີ້ແດ່ເນາະ. ມັນກໍບໍ່ຢຸດເນາະ. ມື້ນີ້ບໍ່ຢຸດເລີຍ ຕັ້ງແຕ່ມື້ຄືນນະ. ນ້ຳເປັນບໍ່ຕົກອະ. ປ່ອຍທາງຕະຫຼອດເລີຍ. ຖ້ວມເຂົ້າຢູ່ບິໆ ມັນກໍຂຶ້ນໄດ້ຄືເນາະ ນ້ຳຢຽບມັນກໍຂຶ້ນບໍ່ໄດ້ຄືວ່າ. ບ້ານຫຼາຍເປັນແນວນີ້ແຫຼະ. ໄປຕົງໂຄ້ງຈາກ ຈາກ ຈາກ ລົດແລ່ນ ໄປກັນເລີຍ ແລ້ວກໍລົດໃຫຍ່ພາໄປ ໂອ້ຍ ຂີ່ມໍເຕີໄຊນະອັນຕະລາຍເລີຍແຫຼະ ສວນກັນກັບອັນລົດໃຫຍ່ ຂີ້ຕົມເຕັມໂຕ. ລົດບໍ່ມີດອກ ລົດບໍ່ມີດອກຢາງ ໄປເລີຍກໍໄດ້. ມາກິນແກງກັນເດີພີ່ນ້ອງເອີຍ. ໂອ້ ລືມ ໄປລ້າງຜັກກະແງະມາໃຫ້ກ່ອນ ແຕ່ຜັກກະແງະ ຜັກຄາກໍມີ. ບໍ່ ບໍ່ໄດ້. ຢູ່ນຳກັນກິນໄປຄືກັນພີ່ນ້ອງເອີຍ. ຄືບໍ່ໄວ້ຈົນມັນຊິເປື່ອຍແຫຼະ. ຜັກສະແງະ ສະແງະ. ມາໄວ້ດົນຫຼາຍຈົນມັນຊິເປື່ອຍ ຜັກສະແງະ. ໂອ້ຍ ມັນລ້າງ ມັນໃສ່ຫຼາຍເດ້ ມັນສົ້ມໄດ້ ໃສ່ຫຼາຍລະ ອັນນີ້ ເພາະມັນຫອມ. ຍາມມັນບໍ່ແມ່ນບໍ່? ຮະ? ມັນອັນແບບແກ່ແລ້ວມັນສົ້ມ. ເລືອກ ຜັກຂະແຍງ. ມີຜັກຂະແຍງ ໃສ່ຜັກຂະແຍງຢູ່. ໃຊ່ ເພາະນ້ອງບອຍລະມັກ ຜັກຂະແຍງນະ. ເພິ່ນບໍ່ໄດ້ວ່າກິນ ກັນໄປຊື້ມາບໍ່? ບໍ່ຫຼາຍ. ໃສ່ແນວລະເລັກລະນ້ອຍຕິ ປາກມັນສະຫຼຸບ. ເນາະ ລູກກິກ ຟັກທອງ. ໃສ່ໂລດຜັກຂະແຍງ ເປື່ອຍໆ ໄປໂລດ. ອາກາຍ ກາຍເລື່ອງນີ້ເດ້. ກາຍໜ້າກາຍຕາກ່ອນເດີພີ່ນ້ອງເອີຍ. ໄປລູກ ມຶງມັນແຊບ. ໃສພີ່ນ້ອງເຈົ້ານະ? ອ້າວ ເວົ້າຄືປ້າປັນວ່ານະວ່າ ໃສພີ່ນ້ອງເຈົ້ານະ ອ້າວ. ເຈົ້າເວົ້ານຳຜູ້ໃດ ບອກ ແມ່ນຫາບໍ່ເຫັນຫາເວົ້າອີຫຍັງ. ຜູ້ເຖົ້າເພິ່ນບໍ່ເຄີຍເຫັນເນາະພີ່ນ້ອງ ເພິ່ນກໍນຶກວ່າເວົ້າກັນປາກຕໍ່ປາກ ຄືເວົ້າກັນນັ້ນນີ້ແຫຼະ. ອ້າວ ໄປນໍ ສ່ອງຫາພີ່ນ້ອງ ຕອນໄປວ່າ ຕອນເຮັດໃໝ່ໆ ໄປວ່າ ສ່ອງຫາ ສ່ອງຫາຂ້າງຫຼັງ ກໍເລີກຂ້າງໜ້າ ໃສ່ໂລດເດີ ຫ້ອງນ້ຳລາວກິນໄປເລີຍ ໃສ່ກໍຈະໃສ່ຫຼາຍຫຍັງວ່າ ເອີ ນີ້ໃສ່ ປາດ ຖືກສົ້ມເດ້ບົວ ບໍ່ ເວລາເຈົ້າຈະເອົາລົງກໍໄດ້ ມັນໃສ່ຫຼາຍແລ້ວມັນຢາກສົ້ມ ມັນແກ່ນະ ມັນບໍ່ໄດ້ຄືອັນອ່ອນເດີ ອ່ອນ ອ່ອນ ພີ່ນ້ອງ ອ່ອນ ທ່ຽງຄືເລີຍ ເອົາ ເອົາ ໃສ່ພໍມັນຫອມ ມັນກໍບໍ່ສົ້ມ ມັນຢາກສົ້ມແບບນີ້ ເອີ ຈຸກ່ອນເດີ ໃສ່ນະ ເອີ ຈຸກ່ອນ ພຸ້ນລະຊິໃສ່. ເອີ ແຊບໆ ເດີ ແຊບໆ ດຽວກ່ອນ ຍັງບໍ່ໄດ້ຊິມ ເຂົ້າເບືອສຸກກ່ອນ ສັກຄົນນະ ຄັນຊິຕິດໝໍ້ ເຂົ້າເບືອມັນຕິດໝໍ້ ຂຽວຢູ່ເດ້ນະ ຄົນໂພດນ້ຳ ພໍດີແລ້ວ ພໍດີໃສ່ຜັກອັນນີ້ ຂະແຍງລົງໄປ ຄັບ ຊິມ ເຮີ້ຍ ມາເດີພີ່ນ້ອງ ມາເດີ ມາເດີ ມາແກະກັນເດີພີ່ນ້ອງເອີຍ ໂອ້ຍ ກິ່ນຫອມ ກິ່ນຫອມຫວຍ ປິດໄວ້ກ່ອນຈັກໜ່ອຍ ມັນຄ່ອຍມາ ກິ່ນຫອມຫວຍໆ ພີ່ນ້ອງເອີຍ ມາ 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 ສົດແກງໜໍ່ໄມ້ນຳກັນພີ່ນ້ອງ ຍາມທ່ຽງ ມາເດີ ບໍ່ໄດ້ກິນເສຍໃຈນະຄະ ບໍ່ໄດ້ແກງໃຫ້ໃຜກິນງ່າຍໆເດີ ແມ່ນ ແມ່ນບໍ່ຖຽງ ເພາະວ່າຂີ້ຄ້ານ ແກງແລ້ວກໍບໍ່ຖືກໃຈຄົນ ກໍບໍ່ຢາກເຮັດໃດ ຜູ້ໜຶ່ງກິນແນວໜຶ່ງ ຜູ້ໜຶ່ງກິນແນວໜຶ່ງ ຊີມແລ້ວລຽບຮ້ອຍ ຊີມບໍ່? ບໍ່ ບໍ່ຊີມ ໃຫ້ເຈົ້າຊີມກໍພໍ ແຊບແລ້ວເບິ່ງກະ ແຊບ ໂດຍພີ່ນ້ອງ ດຽວຕາມໄປກິນທີ່ຊ່ອງເຈ້ແຈັບເດີຈ້າເດີ ແກງຢູ່ໝ່ອງໜຶ່ງ ໄປກິນຢູ່ໝ່ອງໜຶ່ງ ວ່ານັກຮຽນ ວ່ານັກຮຽນຜ່ານ ໂອ້ຍ ດຽວຕາມໄປກິນທີ່ຊ່ອງເຈ້ແຈັບຈ້າ ມາ ມາພີ່ນ້ອງເອີຍ ບາດນີ້ ແລ້ວໆ ຂອບຄຸນທຸກການຮັບຊົມ ຂອບຄຸນທຸກການຕິດຕາມເດີຈ້າພີ່ນ້ອງຈ້າ ໃກ້ຊິໄດ້ບັນລຸແລ້ວແຫຼະ ໄປແລ້ວຈ້າ ໃກ້ຊິບັນລຸແລ້ວຄ່ະ ສະຫວັດດີຈ້າພີ່ນ້ອງ.